ܣܦܝܟܪ. ܫܠܡܐ ܥܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܒܚܕܝܐ ܬܦܩܚ ܒܝܘܟܘܢ ܚܕܐ ܢܩܠܐ ܐܚܪܬܐ ܓܘ ܕܪܫܢ ܚܕܬܐ، ܕܝܠܗ ܐܕܝܘܡ ܓܘܓܪܦܝܐ ܝܢ ܟܢܘܫܝܬܐ ܕܣܕܪܐ ܫܒܝܥܝܐ. طبعا، ܝܥܢܝ ܐܝܢܐ ܡܦܠܘܚܐ ܝܠܗ مبادئ ܓܘܓܪܦܝܐ ܡܨܚ ܐܡܪܚ، ܡܫܪܚ ܠܗ ܡܘ ܝܠܗ ܓܘܓܪܦܝܐ، ܟܡܐ ܐܕܫ̈ܐ ܝܠܗ، ܘܚܪܬܐ ܒܐܬܚ ܠܡܦܐ، ܘܒܥܒܪܚ ܓܘ تفاصيل ܐܚܪܢܐ ܓܘ ܕܪܫܐ ܕܝܢ، ܡܨܚ ܐܡܪܚ ܡܐ ܝܢܐ ܣܛܘܟܣ̈ܐ ܕܡܦܐ، ܒܐܬܚ ܠܗ ܐܘܦ ܐܢܝ، ܘܚܪܬܐ ܒܚܙܚ ܡܦܐ ܟܡܐ ܐܕܫ̈ܐ ܝܠܗ، ܡܘ ܡܢܕܝܢ̈ܐ ܦܝܫܝ ܡܘܦܠܚܐ ܓܘܗ، ܘܡܘܕܝ ܝܢܐ ܪܡܙ̈ܐ ܘܝܕܥܝܬ̈ܐ ܕܦܝܫܝ ܡܘܦܠܚܐ ܓܘ ܡܦܐ. طبعا ܓܘܓܪܦܝܐ ܩܡ ܟܠ ܡܢܕܝ ܝܠܗ، ܒܥܝܚ ܝܗܒܚ ܚܕ ܣܘܟܠܐ ܓܘܢܝܐ، ܝܥܢܝ مفهوم عام ܩܐ ܓܘܓܪܦܝܐ. ܓܘܓܪܦܝܐ ܡܩܣܡܚ ܠܗ ܠܬܪܝ أقسام. طبعا ܐܘܐ ܝܠܗ ܚܒܪܐ ܝܘܢܝܐ، يوناني ܝܠܗ، Greek، ܝܠܗ ܡܢ ܬܪܝ مقاطع، geo، graphy. Geo ܐܬܝܐ ܐܪܥܐ، ܐܡܪܚ ܐܪܥܐ، geo ܐܪܥܐ. Graphy ܐܘ graphic، graphic ܐܡܪܚ، ܓܪܦܝܐ، ܝܐܬܝܐ ܓܝܘܓܪܦܝܐ ܐܘ ܓܪܦܝܐ ܐܡܪܚ، ܝܠܗ ܨܘܪܬܐ ܕܐܪܥܐ ܝܢ ܨܠܡܢܬܐ ܕܐܪܥܐ. ܐܝܕܢ ܚܕܐ ܓܗܐ ܐܚܪܬܐ ܒܐܡܪܚ ܓܘܓܪܦܝܐ ܝܠܗ ܚܒܪܐ ܝܘܢܝܐ ܝܠܗ، ܝܠܗ ܡܢ ܬܪܝ مقاطع، geo ܐܪܥܐ ܝܐܬܝܐ، geology ܐܪܥܐ، ܝܘܠܦܢ ܕܐܪܥܐ، ܐܝ ܐܬܝܐ ܕܪܫܬܐ ܕܐܪܥܐ، ܨܘܪܬܐ ܕܐܪܥܐ، ܨܠܡܢܬܐ ܕܐܪܥܐ، ܟܠܗ ܝܐܬܝܐ بمعنى ܓܝܘܓܪܦܝܐ. ܗܠܒܬ ܐܚܢܢ ܠܐܟܐ ܓܘܓܪܦܝܐ ܝܠܗ ܐܣܝܪܐ ܒܚܝܘܬܐ ܕܝܢ، ܝܥܢܝ ܐܢ ܕܝܠܗ ܡܢ ܓܒܢܐ ܟܝܢܝܐ، ܡܢ ܓܒܢܐ ܒܪܢܫܝܐ، ܪܒܐ ܡܢ أحداث ܕܒܪܝ ܚܕܪ̈ܘܢܐ ܕܝܢ، ܟܠܝܗܝ ܝܠܗ ܡܨܚ ܐܡܪܚ ܡܢܕܝܢ̈ܐ ܕܝܢܐ ܒܪܝܐ ܓܘ طبيعة ܐܡܪܚ، ܟܠܝܗܝ ܝܠܗ ܐܣܝܪܬܐ ܒܓܘܓܪܦܝܐ. ܩܡܬܐ ܡܐ ܕܒܪܝ ܗܘܐ ܡܢ ܡܢܕܝܢ̈ܐ، ܐܢ ܕܝܗܘܐ ܟܝܢܝܐ، ܐܢ ܕܝܗܘܐ ܒܪܢܫܐ، ܡܓܪܒ ܗܘܐ ܒܪܢܫܐ ܡܬܐ ܗܘܐ حلول، ܫܪܝܬܐ ܝܢ ܦܘܢܝܐ ܩܐ ܕܐܢܝ ܒܕܝܩܘܝܬ̈ܐ ܝܢ ܕܐܢܝ ܓܠܝܬ̈ܐ. ܦܡܨܠܡܢ ܗܘܐ ܠܗ ܒܚܕ أسلوب ܐܡܪܚ فلسفي، ܐܝܟ ܬܚܡܢܝܬ̈ܐ ܕܝܗ، ܐܝܟ ܨܠܡܢܝܬ̈ܐ ܕܝܗ، إنه ܐܢܝ ܡܢܕܝܢ̈ܐ ܒܪܝܐ ܝܢܐ بموجب ܚܕܟܡܐ، ܝܥܢܝ، ܚܕܟܡܐ معتقدات، ܚܫܒܝܬ̈ܐ، ܐܘܢ ܚܫܒ ܗܘܐ ܠܗ ܒܪܢܫܐ ܝܢܐ، ܡܨܚ ܐܡܪܚ، ܝܢܐ ܫܪܝܪ̈ܐ ܝܢܐ ܩܕ ܡܨܐ ܡܛܐ ܦܘܢܝܐ ܩܐ ܕܐܢܝ ܡܢܕܝܢ̈ܐ ܕܝܢܐ ܒܪܝܐ. ܝܥܢܝ مثلا ܩܐ ܛܘܦܣܐ، مثلا ܒܪܐ ܠܗ ܡܛܪܐ، ܡܛܪܐ ܗܘܐ ܠܗ، ܬܠܓܐ ܨܠܐ ܠܗ، ܝܢ ܓܪܓܘܡܐ، ܓܪܒ ܗܘܐ ܡܬܐ ܗܘܐ حلول ܩܐ ܓܢܗ ܕܝܗ ܫܪܝܬܐ إنه ܐܢܝ ܡܢܕܝܢ̈ܐ ܕܐܟܝ ܝܢܐ ܒܪܝܐ. ܦ ܪܒܐ ܦܘܢܝܐ ܕܡܫܟܚ ܗܘܐ ܠܗ ܚܫܒܝܬ̈ܐ ܕܝܗ ܝܗܘܐ ܦܝܠܣܘܦܝܐ، فلسفة، ܗܠܐ ܠܐ ܝܗܘܐ ܥܒܝܪܐ ܓܘ جانب العلمي، ܓܘ ܓܓܠܐ ܝܘܠܦܢܝܐ. ܘمثلا ܩܐ ܛܘܦܣܐ، ܟܠ، ܝܥܢܝ ܐܡܪܚ مثلا ܒܪܢܫܐ، مثلا ܦܘܠܚܢܐ ܕܝܗ، ܚܘܦܛܐ ܕܝܗ، ܟܠܝܗܝ ܐܢܝ ܡܨܚ ܐܡܪܚ ܟܠܝܗܝ ܝܗܘܐ ܒܓܒܢܐ ܦܝܠܣܘܦܝܐ، ܝܥܢܝ مفاهيم ܕܝܢ، ܝܥܢܝ ܦܘܢܝܐ ܕܝܢ، أجوبة ܕܝܢ ܓܢܒ. مثلا ܒܪܐ ܠܗ ܚܕ ܫܦܥܐ، فيضانات، ܦܘܠܟܢ̈ܐ ܝܢܐ ܩܐ ܛܘܦܣܐ، ܘܐܝ زلزال ܝܠܗ، ܪܘܕܢܐ ܝܢܐ، ܐܝ ܡܢܕܝ ܕܒܪܐ، ܝܥܢܝ ܩܐ ܛܘܦܣܐ ܐܡܪܚ، ܡܢ ܓܠܝܬ̈ܐ، ܡܢ ܒܕܝܩܘܝܬ̈ܐ، ܝܗܘܐ ܒܘܫ ܡܢ ܡܨܝܬܐ ܕܒܪܢܫܐ. ܦ، ܝܥܢܝ ܐܡܪܚ ܒܪܢܫܐ ܡܓܪܒ ܗܘܐ ܡܬܐ ܗܘܐ ܚܕܟܡܐ ܦܘܢܝܐ ܩܐ ܓܢܗ ܕܝܗ، ܚܫܒ ܗܘܐ إنه ܐܘ ܡܢܕܝ ܝܠܗ، ܝܥܢܝ، ܗܠܐ ܝܠܗ، ܝܥܢܝ ܒܩܪ ܗܘܐ ܫܘܐܠܐ ܩܕ ܡܫܟܚ ܗܘܐ ܠܗ ܐܢܝ ܦܘܢܝܐ، ܚܫܒ ܗܘܐ ܐܘ ܡܢܕܝ ܝܠܗ ܕܘܙ ܝܠܗ، ܡܛܝܐ ܝܠܗ ܠܐܢܝ ܦܘܢܝܐ ܕܚܫܒ ܠܗ. ܦܐܝܐ ܝܗܘܐ ضمن الفلسفة. ܬܡܐ ܗܘܕܚ، ܐܝܓܗ ܕܗܘܐ ܠܗ مختبرات ܘܢܣܝܘܢ̈ܐ وتجارب، ܝܥܢܝ ܡܨܚ ܐܡܪܚ، ܟܠ علوم ܦܠܛ ܠܗ ܡܢ فلسفة، ܦܠܛ ܠܗ ܡܢ ܐܢܝ ܬܚܘܬ فلسفة، ܬܬܠܝܬܐ ܕفلسفة، ܘܫܩܠ ܠܗ ܚܕ ܓܒܐ ܐܚܪܢܐ ܩܐ ܓܢܝܗܝ. ܚܕ ܡܢܝܗܝ ܝܗܘܐ ܓܘܓܪܦܝܐ، ܝܘܠܦܢ ܓܘܓܪܦܝܐ. ܐܡܪܝ ܩܐܠܘܟ ܓܘܓܪܦܝܐ ܚܒܪܐ ܝܘܢܝܐ ܝܠܗ، متقسم ܡܢ ܬܪܝ مقاطع، geo ܐܪܥܐ، graphic ܝܐܬܝܐ ܨܘܪܬܐ، ܝܢ ܨܠܡܢܬܐ، ܝܢ ܕܪܫܬܐ ܕܐܪܥܐ ܒܕܗܘ ܦܨܠܐ. ܐܢ ܐܬܚ ܡܝܕܥܚ ܓܘܓܪܦܝܐ ܡܘ ܡܢܕܝ ܝܠܗ؟ ܝܠܗ، ܐܡܪܚ، طبعا ܐܘ تعريف ܡܐܫܪܘܬܢ ܟܣܠܘܟܘܢ، ܝܠܗ ܗܘ ܝܘܠܦܢ ܕܡܦܫܩ ܟܠܗ ܓܠܝܬ̈ܐ ܟܝܢܝ̈ܐ ܒܪܢܫܝ̈ܐ ܕܐܝܬ ܥܠ ܫܪܚܐ ܕܐܪܥܐ، ܐܢ ܡܢ ܟܪ ܕܡܝܘܬܐ ܕܝܗ ܘܚܘܠܦܐ ܕܝܗ. ܚܕܐ ܓܗܐ ܐܚܪܬܐ ܒܐܡܪܚ، ܝܠܗ ܗܘ ܝܘܠܦܢ، ܗܘ ܝܘܠܦܢ ܟܐ ܡܦܫܩ ܟܠܝܗܝ ܓܠܝܬ̈ܐ. ܚܙܝ، مثلا ܒܝܢ ܬܪܝ ܩܫܝ̈ܐ، ܓܠܝܬ̈ܐ ܟܝܢܝ̈ܐ ܘܒܪܢܫܝ̈ܐ ܕܐܝܬ ܥܠ ܫܛܚܐ ܕܐܪܥܐ ܡܢ ܟܪ ܕܡܝܘܬܐ ܕܝܗ ܘܚܘܠܦܐ ܕܝܗ. ܝܥܢܝ ܡܐ ܐܝܬ ظواهر طبيعية وبشرية ܕܝܢܐ ܥܠ ܫܛܚܐ ܕܐܪܥܐ. ܦܡܨܚ ܐܡܪܚ، ܝܥܢܝ ܡܓܪܒ ܡܨܚ ܐܡܪܚ، ܝܘܠܦܢ ܓܘܓܪܦܝܐ ܡܦܫܩ ܠܗ، ܝܗܒܠ تفسيرات ܩܐ ܕܐܢܝ ܓܠܝܬ̈ܐ ܕܝܢܐ ܗܘܝܐ. طبعا ܐܢ ܕܝܠܗ ܡܢ ܕܡܨܚ ܐܡܪܚ ܡܢ ܓܒܐ ܕتشابه ܕܝܗ واختلاف ܕܝܗ، ܡܟܕܡܝܘܬܐ ܕܝܗ ܝܢ ܚܘܠܦܐ ܕܝܗ. ܩܣܡܚ ܠܗ جغرافيا ܠܬܪܝ ܐܕܫ̈ܐ. ܦܐܢ ܐܬܚ ܠܐܟܐ ܒܐܡܪܚ جغرافيا ܚܕ ܐܝܬܠܘܟ جغرافيا ܟܝܢܝܬܐ، ܟܝܢܝܬܐ، ܝܐܡܪܚ ܠܗ natural geography، الجغرافيا الطبيعية، ܐܝܬܠܘܟ ܕܬܪܝ جغرافيا ܒܪܢܫܝܬܐ، أو الجغرافيا البشرية، humanity geographic. نعم، ܐܢܝ ܝܢܐ تقسيمات جغرافيا. ܚܕܐ ܓܗܐ ܐܚܪܬܐ، جغرافيا ܝܘܠܦܢ ܦܝܫܐ ܓܠܝܬ̈ܐ ܟܝܢܝ̈ܐ ܒܪܢܫܝ̈ܐ ܕܐܝܬ ܥܠ ܫܛܐ ܕܐܪܥܐ ܡܢ ܕܡܝܘܬܐ ܕܝܗ ܘܚܘܠܦܐ ܕܝܗ، ܐܘ تعريف ثبت ܠܟܣܠܘܟ. بعدين ܒܐܬܚ ܐܝܬܠܢ ܐܦ ܗܘ ܬܫܥ ܡܐܫܪܬ ܠܗ جغرافيا ܝܠܗ ܒܬܪܝ ܐܣܟܝܡ̈ܐ، جغرافيا ܟܝܢܝܬܐ، جغرافيا ܒܪܢܫܝܬܐ، ܡܐܫܪܬ ܠܟܣܠܘܟ. ܐܬܚ ܕܐܗܐ ܡܝܕܥܚ ܠܗ ܚܕ ܚܕ، ܡܐ ܝܠܗ جغرافيا ܟܝܢܝܬܐ، ܡܐ ܝܠܗ جغرافيا ܒܪܢܫܝܬܐ. بالنسبة ܠجغرافيا ܟܝܢܝܬܐ، طبعا جغرافيا ܟܝܢܝܬܐ ܟܐ ܡܦܫܩܐ ܟܠܗ ܓܠܝܬ̈ܐ ܟܝܢܝ̈ܐ ܕܐܝܬ ܥܠ ܫܛܐ ܕܐܪܥܐ. ܝܥܢܝ ܐܚܢܢ ܐܡܝܪܢ جغرافيا ܝܠܗ ܝܘܠܦܢ. ܝܘܠܦܢ ܦܫܩ ܟܠܗ ܓܠܝܬ̈ܐ. ܐܟܐ جغرافيا ܟܝܢܝܬܐ ܝܠܗ ܝܘܠܦܢ ܡܦܫܩ ܟܠܗ ܓܠܝܬ̈ܐ ܟܝܢܝ̈ܐ ܕܐܝܬ ܥܠ ܫܛܐ ܕܐܪܥܐ. ܐܝܟ ܡܘ؟ ܐܝܟ موضوع ܫܢܬܐ، ܩܐ ܛܘܦܣܐ ظواهر طبيعية، ܫܢܬܐ، ܪܡܘܝܬ̈ܐ، ܟܘܦܘܝܬ̈ܐ ܕܐܝܬ ܥܠ ܫܛܐ ܕܐܪܥܐ. مثلا ܩܐ ܛܘܦܣܐ ܡܬܚ ܠܗ ܓܘ ܚܕ، مثلا ܚܕ ܡܐܟ ܫܢܬܐ. ܕܬܪܝ ܡܘܙܓܐ. ܡܘܙܓܐ ܐܦ ܗܘ ܬܠܬܐ ܝܡܐ ܐܘܩܝܢܘܣ. ܐܝܬܠܘܟ ܐܪܒܥܐ ܒܪܝܐ ܚܝܐ والكائنات الحية. ܒܪܝܐ ܚܝܐ. ܐܢܝ ܟܠܝܗܝ ܥܒܪܝ ܓܘ مجال ܡܨܚ ܐܡܪܚ جغرافيا طبيعية ܐܘ جغرافيا ܟܝܢܝܬܐ. ܐܝܢܐ ܚܕܐ ܓܗܐ ܐܚܪܬܐ جغرافيا ܟܝܢܝܬܐ ܦܫܩܐ ܠܟܠܗ ܓܠܝܬ̈ܐ ܐܢ ܝܢܐ ܒܪܢܫܝ̈ܐ. ܝܥܢܝ جغرافيا ܟܝܢܝܬܐ ܝܠܗ ܐܝ جغرافيا ܕܦܫܩܐ ܟܠܗ ܓܠܝܬ̈ܐ ܒܕܝܘܩ ظواهر طبيعية ܟܝܢܝ̈ܐ. ܐܝܟ ܐܡܪܝܢܝ ܫܢܬܐ، ܫܢܬܐ ܝܥܢܝ متضاريس، ܪܡܘܝܬ̈ܐ، ܟܘܦܝܬ̈ܐ ܥܠ ܫܛܐ ܕܐܪܥܐ، ܡܘܙܓܐ ܝܢܐ، ܘعناصر ܡܘܙܓܐ، ܡܢܚ ܕܝܠܗ ܡܛܪܐ ܘܦܘܚܐ ܕܪܓܐ ܕܚܡܝܘܬܐ ܘܫܪܟܐ. ܘܗܠ ܗܕܟ ܝܡܐ ܐܘܩܝܢܘܣܐ ܐܘܦ ܐܢܝ ܥܒܪܝ ܓܘ ܓܘܓܠܐ ܕجغرافيا ܟܝܢܝܬܐ، ܘܐܝܬܠܢ ܒܪܝܐ ܚܝܐ، كائنات الحية، توزيع ܕܝܗ، ܟܠܗ ܐܢܝ ܥܒܪܝ ܓܘ نطاق جغرافيا ܟܝܢܝܬܐ. أما بالنسبة ܠجغرافيا ܒܪܢܫܝܬܐ، ܝܠܗ ܗܝ جغرافيا ܕܝܠܗ ܐܝܬܠܗ ܐܣܘܪܐ ܒܒܪܢܫܐ ܘܚܘܦܛܐ ܕܝܗ. ܡܢ ܓܒܐ ܕܦܘܠܚܢܐ ܕܝܗ، ܐܢ ܕܝܠܗ ܦܠܚܐ ܒܙܪܥܬܐ، ܒܨܢܥܬܐ، ܒܬܓܪܘܬܐ، ܡܢ ܓܒܐ ܦܘܠܚܐ ܕܫܟܝܢܐ، ܝܥܢܝ ܡܨܚ ܐܡܪܚ تقسيم السكاني، ܐܝܟܐ ܚܝܝ، ܪܘܟܒܐ ܕܫܟܝܢܐ، ܡܢܝܢܐ ܕܝܗ، ܚܘܦܛܐ ܕܝܗ، ܟܠܗ ܐܢܝ ܥܒܪܝ ܓܘ مجال جغرافيا ܒܪܢܫܝܬܐ. إذن ܡܨܚ ܐܡܪܚ جغرافيا ܒܪܢܫܝܬܐ ܝܠܗ ܐܝܟ ܕܪܫܐ ܚܘܦܛ̈ܐ ܒܪܢܫܝ̈ܐ ܒܟܠܝܗܝ ܐܕܫ̈ܐ. ܚܘܦܛ̈ܐ ܒܪܢܫܝ̈ܐ ܒܟܠܝܗܝ ܐܕܫ̈ܐ، مثلا ܦܘܠܚܢܐ ܕܝܗ ܚܘܦܛܐ ܐܝܟ مثلا ܙܪܥܬܐ ܝܠܗ، ܙܪܥܬܐ، ܨܢܥܬܐ، ܚܦܪܢܬܐ، تعدين، ܐܝܬܠܘܟ ܬܓܪܘܬܐ، ܬܓܪܘܬܐ ܐܘܦ ܐܝܢ ܥܒܪܐ ܓܘ مجال جغرافيا ܒܪܢܫܝܬܐ. ܐܝܬܠܢ ܐܚܪܢܐ ܬܡܐ ܗܘܕܚ مثلا ܦܠܚܬܐ ܕܫܟܝܢܐ ܝܠܗ، تقسيم سكاني، ܫܟܝܢܐ، ܪܘܟܒܝ، ܡܨܚ ܐܡܪܚ ܝܠܗ ܫܟܢܬܝ. ܐܢܝ ܟܠܝܗܝ ܥܒܪܝ ܓܘ ܓܓܠܐ ܕجغرافيا ܒܪܢܫܝܬܐ. ܗܕܟܐ ܚܙܐ ܠܢ ܝܠܗ جغرافيا ܬܪܝ ܐܕܫ̈ܐ، جغرافيا ܟܝܢܝܬܐ ܘجغرافيا ܒܪܢܫܝܬܐ. ܕܐܗܐ ܡܨܚ ܐܡܪܚ ܐܝܐ ܩܡ ܝܕܥܚ ܠܗ ܕܐܗܐ ܕܝܗ ܡܫܢܚ ܝܥܒܪܚ مفاهيم، ܝܥܢܝ ܡܢܕܝܢ̈ܐ ܣܘܟܠ̈ܐ ܐܢܢܩܝ̈ܐ ܪܒܐ ܓܘ جغرافيا. ܐܝܟ ܐܡܪܚ ܡܢܕܝܢ̈ܐ ܕܝܢܐ، ܝܥܢܝ وسائل تعليمية ܡܦܠܚܚ ܠܗ ܓܘ جغرافيا. ܝܠܗ ܚܕ ܡܢܝܗܝ ܡܦܐ، الخريطة. خريطة ܝܠܗ ܚܕ ܡܢܕܝ مهم. ܝܥܢܝ ܡܨܚ ܐܡܪܚ ܣܪܢܐ ܝܢ ܡܢܕܝ ܐܣܝܐ ܓܘ ܕܪܫܬܐ ܕجغرافيا ܓܪܓ ܗܘܐ ܠܢ ܡܦܐ. ܐܢ ܠܝܬ ܡܦܐ ܐܚܢܢ ܕܐܟܝ ܡܨܚ ܩܪܚ جغرافيا؟ فإذن ܡܦܐ، ܘܐܢ ܐܝܬ وسائل تعليمية ܐܚܪܢܐ، مثلا ܡܬܠܘܟ ܚܕ slide، ܡܬܠܘܟ ܚܕ ܙܘܠܐ، film، movie، ܡܚܙܐ ܠܘܟ ܚܕܟܡܐ ظواهر، ܚܕܟܡܐ ܒܕܝܩܘܝܬ̈ܐ ܟܝܢܝ̈ܐ ܒܪܢܫܝ̈ܐ ܒܚܣܬܝ، ܒܝܠܦܬ ܒܫܩܠܬ ܪܒܐ مفاهيم ܝܢ ܡܨܚ ܐܡܪܚ ܡܘܕܥܢܝܬ̈ܐ ܥܠܝܗܝ. ܒܣ ܠܐܟܐ ܐܚܢܢ في إطار أنه ܡܦܐ، الخريطة، طبعا ܒܐܬܚ ܕܪܫܚ ܠܗ ܡܦܐ، ܚܙܚ ܡܘ ܡܢܕܝ ܝܠܗ. ܡܦܐ طبعا ܝܠܗ ܚܒܪܐ، ܡܦܐ ܝܠܗ ܐܬܝܐ ܡܢ كلمة map، ܒEnglish map، ܐܘ ܝܥܢܝ خريطة، ܐܘ خارطة. ܚܙܚ ܡܘ ܡܢܕܝ ܝܠܗ خريطة. ܝܠܗ ܚܕ ܡܨܥܬ ܝܘܠܦܢܐ، ܡܐ ܝܕܥܚ ܠܗ، طبعا ܐܘ تعريف ܡܐܫܪܬ ܠܗ ܟܣܠܘܟ. تعريف ܕܡܦܐ، ܫܩܠܬ ܠܗ تعريف ܕܝܗ، ܗܠ ܕܐܝܬ ܥܠ ܫܬܚܐ ܕܐܪܥܐ. ܝܠܗ ܚܕ ܡܢ ܫܒܝܠܐ ܕܡܘܠܦܬܐ ܡܬܚܙܝܢܬܐ. ܝܠܗ ܚܕ ܡܢ ܫܒܝܠܐ ܕܡܘܠܦܬܐ، وسيلة تعليمية، ܡܘܠܦܬܐ ܡܬܚܙܝܢܬܐ. ܡܬܚܙܝܢܬܐ، ܝܥܢܝ ܡܘ ܡܬܚܙܝܢܬܐ؟ ܝܥܢܝ ܐܝ وسيلة تعليمية ܕܐܟܝ ܡܦܠܘܚܐ ܝܠܗ، طبعا تعتمد على الحواس، على ܪܓܫܐ. ܦܐ ܐܟܐ ܡܘ ܕܚܙܚ ܡܦܠܘܚܐ البصر. ܐܚܢܢ ܠܐܟܐ ܓܕ ܒܥܝܚ ܚܕ وسيلة تعليمية ܦܠܚܚ ܠܗ، ܩܕ ܝܕܥܚ ܡܨܚ ܐܡܪܚ ܣܘܟܠܐ ܕܐܢܐ ܡܢܕܝܢ̈ܐ، حيثيات ܕموضوع، ܡܦܠܚ حواس ܕܝܢ، ܟܠ أنواع ܕܝܢ حواس، ܒܣ ܐܟܐ ܓܘ درس الجغرافيا، ܓܘ ܡܦܐ، خريطة ܡܦܠܘܚܐ حاسة البصر. ܥܝܢܐ، ܗܘ ܕܚܙܐ ܠܗ خريطة ܩܡ ܥܝܢܘܟ، ܕܚܙܐ ܠܗ ܐܝ خريطة ܝܠܗ، ܘܡܢܕܝ ܕܐܝܬ ܓܘܗ ܕܝܗ ܡܨܬ ܡܛܬ ܠܐܢܐ ܡܘܕܥܢܝܬ̈ܐ، ܠܐܢܐ معلومات، عن طريق ܚܙܝܬܐ ܕܝܘܟ، عن طريق ܥܝܢܘܟ، ܚܙܝܬܐ ܕܝܘܟ. إذن ܚܕܐ ܓܗܐ ܐܚܪܬܐ ܒܐܡܪܚ ܡܦܐ ܝܠܗ ܚܕ ܡܢ ܫܒܝܠܐ ܕܡܘܠܦܬܐ ܡܬܚܙܝܢܬܐ، ܝܥܢܝ وسيلة تعليمية بصرية. ܒܐܘܪܚܐ ܕܝܗ ܡܨܚ ܝܕܥܚ ܟܠܝܗܝ ܝܕܥܝܬ̈ܐ، ܒܐܘܪܚܐ ܕܡܦܐ، ܒܐܘܪܚܐ ܡܛܚ ܠܟܠܝܗܝ ܡܘܕܥܢܝܬ̈ܐ ܘܝܕܥܐ، ܘܝܕܥܐ ܕܐܝܬ ܥܠ ܫܛܚܐ ܕܐܪܥܐ ܒܐܘܪܚܐ ܕܐܝ ܡܦܐ. ܝܥܢܝ ܐܚܢܢ ܕܐܗܐ، ܐܢ ܠܐܗܐ خريطة ܕܐܟܝ ܒܝܕ ܐܬܝܐ، ܐܝܬ ܗܕܟܐ ܡܢܕܝ ܓܘ ܐܡܪܝܟܐ ܓܪܒܝܝܬܐ، ܓܘ ܐܡܪܝܟܐ ܬܝܡܢܝܬܐ، ܓܘ ܐܘܣܬܪܠܝܐ، ܓܘ ܐܦܪܝܩܝܐ، ܐܣܝܐ، ܐܘܪܘܦܐ، ظواهر طبيعية، ܐܝܟ ܕܐܡܪܝ ܩܐܠܘܟܘܢ ܓܘ ܓܠܝܬ̈ܐ ܟܝܢܝ̈ܐ ܝܢܐ، ܐܢ مثلا ܦܘܠܚܢ̈ܐ، ܚܘܦܛ̈ܐ، ܨܢܘܥܝܬ̈ܐ ܝܢܐ، ܙܪܘܥܬܐ، ܕܐܟܝ ܠܐܗܐ خريطة ܡܐܫܪܚ ܠܗ ܠܐܟܐ ܘܩܡ ܥܝܢܘܟ ܒܬ ܗܘܝܐ ܡܦܐ. ܡܨܚ ܒܐܡܪܢܘܟ مثلا ܨܢܘܥܬܐ ܓܘ ܝܘܪܘܦ، ܡܚܙܢ ܩܐܠܘܟ ܕܘܠܬ̈ܐ ܨܢܘܥܬܐ ܝܢܐ ܓܘ ܝܘܪܘܦ، ܙܪܘܥܬܐ ܓܘ ܐܣܝܐ، ܬܪܒܝܬܐ ܕܚܝܘܬ̈ܐ ܒܪܝܝܐ، ܬܪܒܝܬܐ ܕܚܝܘܬ̈ܐ ܓܘ ܐܦܪܝܩܝܐ ܩܐ ܛܘܦܣܐ، ܬܪܒܝܬܐ ܕܚܝܘܬ̈ܐ، ܐܝ ܟܠ ܚܘܦܛ̈ܐ ܗܘܝ، ܐܢ ܗܘܝ ܓܠܝܬ̈ܐ ܒܪܢܫܝ̈ܐ، ܐܢ ܗܘܝ ܟܝܢܝ̈ܐ، ܐܚܢܢ ܒܐܘܪܚܐ ܕخريطة، ܡܦܐ، ܡܨܚ ܥܒܕܚ استدلال ܐܠܗ ܕܝ ܡܢܗܪܬܐ، توضيح، ܩܕ ܒܘܫ ܡܨܚ ܝܠܦܚ ܠܗ خريطة ܘܝܕܥܚ ܡܘܕܝ ܝܢܐ ܡܢܕܝܢ̈ܐ ܕܐܝܬ ܓܘܗ ܕܝܗ. فإذن ܠܐܟܐ تعريف ܕܡܦܐ، ܝܠܘܦܢ ܝܕܝܕ̈ܐ، ܫܩܠܬ ܠܗ ܩܐ ܛܘܦܣܐ، ܐܝܬܠܘܟ ܡܦܐ ܝܠܗ ܫܒܝܠܐ ܕܡܠܦܬܐ ܡܬܚܙܝܢܬܐ، ܒܐܘܪܚܐ ܕܝܗ ܡܨܚ ܝܕܥܚ ܝܕܥܬ ܕܐܝܬ ܓܘܗ ܕܝܗ، ܡܢܕܝ ܕܝܠܗ ܓܘ خريطة، ܡܨܚ ܐܡܪܚ ܟܠܝܗܝ ܡܨܚ ܪܡܙܚ ܠܗ ܥܠ ܡܦܐ. ܐܘ تعريف ܕܝܗ ܫܩܠܬ ܠܗ ܗܠ ܫܛܚܐ ܕܐܪܥܐ ܘܐܢܢܩܝܬܐ ܬܡܐ، ܝܥܢܝ ܝܠܗ تقريبا قديمة ܝܠܗ، ܝܥܢܝ ܐܘܐ تعريف ܝܠܗ شامل ܝܠܗ ܩܐ إنه ܡܘ ܡܢܕܝ ܝܠܗ ܡܦܐ، خريطة ܡܘ ܡܢܕܝ ܝܠܗ. ܐܢ ܟܠ ܡܢܕܝܢ̈ܐ ܠܐ ܡܨܚ ܝܕܥܚ ܠܗ، مجرد ܨܠܡܢܬ ܠܗ ܐܢ ܐܡܪܢܘܟ مثلا ܚܝܘܬ̈ܐ، ܦܠܚܬܐ ܕܚܝܘܬ̈ܐ ܓܘ ܐܘܣܬܪܠܝܐ، مجرد ܨܠܡܢܬܐ ܠܐ ܡܛܬ ܠܚܕ نتيجة. ܝܢ ܐܡܪܚ مثلا ܩܐ ܛܘܦܣܐ ܛܘܪ̈ܢܐ ܕܗܡܠܝܐ ܐܡܪܚ، ܝܢ ܐܡܪܚ ܛܘܪ̈ܢܐ ܕܙܓܪܘܣ ܘܛܘܪܘܣ، ܐܘ ܐܡܪܚ ܪܓܘܠܐ ܕܐܝܬ ܠܐܟܐ، ܕܫܝܬ̈ܐ ܝܢܐ، ܩܐ ܛܘܦܣܐ ܬܠܐ فلان ܕܘܟܬܐ، ܠܐ ܡܨܬ ܨܠܡܢܬ ܠܗ، ܐܠܐ ܗܘ ܡܦܐ ܥܒܕܐ ܠܘܟ تبسيط، ܦܫܛܢܬܐ ܠܐܢܐ معلومات، ܐܢܐ ܡܘܕܥܢܝܬ̈ܐ ܕܝܢܐ، ܕܐܝܬ ܥܠ ܫܛܚܐ ܕܐܪܥܐ ܕܝܢܐ ܦܪܝܣܐ ܟܘܣܬܐ ܐܪܥܝܬܐ ܒܐܣܟܡܐ ܕܝܗܢ ܦܪܝܫܐ ܦܪܝܫܐ، ܡܨܚ ܒܐܘܪܚܐ ܕܡܦܐ، خريطة، ܡܛܚ ܠܐܢܐ ܡܘܕܥܢܝܬ̈ܐ، ܠܐܢܐ إشارات وعلامات عن طريق ܡܦܐ. إذن معلومة ܒܫܩܠܬ ܠܗ ܬܡܬܐ ܓܘ خريطة، ܡܦܐ ܕܝܠܗ ܚܕ ܡܢ ܫܒܝܠܐ ܕܡܘܠܦܬܐ ܡܬܚܙܝܢܬܐ، وسيلة بصرية ܝܠܗ ܝܐ ܝܠܘܦ̈ܐ، يا طلاب، وسيلة بصرية ܝܠܗ. ܐܚܢܢ دائما ܓܘ ܟܠ علم ܐܝܬ وسائل تعليمية. ܟܠ علم، ܐܢ ܕܝܠܗ من علوم الطبيعية، ܝܘܠܦܐ ܟܝܢܝܐ ܝܢܐ، فيزياء، كيمياء، ܝܘܠܦܢ ܚܝ̈ܐ، جيولوجيا، ܐܝ ܡܢܕܝ، ܐܘ ܡܨܚ ܐܡܪܚ، ܐܘ حتى ܓܘ مثلا ܓܘ لغات، ܐܝܬ وسائل تعليمية ܦܠܚܝ ܠܗ ܩܕ ܡܨܝ ܡܩܪܒܝ ܠܗ معلومة ܩܐ طلاب، ܡܨܝ ܒܘܫ ܡܦܪܡܝ ܠܗ. ܐܚܢܢ ܠܐܟܐ ܓܘ جغرافيا، وسيلة تعليمية ܒܘܫ ܐܢܢܩܝܬܐ ܝܠܗ خريطة، ܡܦܐ. ܘܐܢܐ ܐܡܪܝ ܩܐܠܘܟ، ܐܝܬܢ وسائل تعليمية ܐܚܪ̈ܢܐ، ܡܨܥܬ ܡܘܠܦܬܐ ܐܝܬܢ ܐܚܪ̈ܢܐ، ܒܣ ܐܚܢܢ ܡܢܕܝ ܕܐܝܬ ܩܡ ܐܝܕܢ ܘܡܨܚ ܡܦܠܚܚ ܠܗ ܝܠܗ خارطة. ܕܐܗܐ ܒܐܬܚ ܡܫܢܚ ܠܚܕ موضوع ܐܚܪܢܐ ܝܠܗ ܡܐ ܝܠܗ ܣܛܘܟܣܐ ܕܡܦܐ. طبعا ܣܛܘܟܣܐ ܕܡܦܐ ܝܢܐ ܐܪܒܥܐ ܝܢܐ، ܚܕܐ ܓܗܐ ܐܚܪܬܐ ܡܐܟܕܢ ܝܢܐ ܐܪܒܥܐ، ܡܓܪܒܚ ܟܬܒܚ ܠܗ ܩܐܠܘܟܘܢ ܩܕ ܝܕܥܝܬܘܢ ܠܗ ܡܐ ܝܢܐ. ܐܝܬܠܢ ܚܕ، فإذا ܠܐܟܐ ܟܬܒܚ عنوان، سؤال، ܡܐ ܝܠܗ ܣܛܘܟܣܐ ܕܡܦܐ؟ عناصر الخريطة. ܡܘ ܡܢܕܝ ܝܢܐ ܣܛܘܟܣܐ ܕܡܦܐ؟ ܚܕ، ܒܐܬܚ ܐܡܪܚ ܡܚܘܝܢܐ. ܡܚܘܝܢܐ، title، عنوان. ܨܦܝܝ. ܕܬܪܝ، ܡܫܘܚܬܐ ܕܪܘܫܡܐ، مقياس الرسم. ܡܫܘܚܬܐ ܕܪܘܫܡܐ. ܬܠܬܐ، ܐܬܚ ܡܫܘܚܬܐ ܕܨܘܒܐ، مقياس الاتجاهات، ܡܫܘܚܬܐ ܕܨܘܒܐ. ܐܢܐ ܦܝܫܬܐ ܬܠܬܐ. ܐܪܒܥܐ، ܩܕܝܠܐ ܕܡܦܐ. ܐܪܒܥܐ، ܩܕܝܠܐ ܕܡܦܐ، ܐܘ ܐܡܪܚ ܠܗ مفتاح الخريطة. ܕܝ ܒܐܬܚ ܠܗ، ܝܥܢܝ، ܚܕ ܚܕ تفصيليا ܚܙܚ ܡܘ ܡܢܕܝ ܝܢܐ. فإذا ܕܝ ܟܠ وسيلة تعليمية ܕܡܦܠܚܬ ܠܗ، ܟܠ ܫܒܝܠܐ ܕܡܘܠܦܬܐ، ܓܪܓ ܗܘܝܬ ܠܗ ܣܛܘܟܣܐ، رموز، أدوات، ܩܕ ܒܝܗ ܕܝܗ ܡܨܚ ܒܘܫ ܦܪܡܬ ܠܗ ܐܘ ܡܢܕܝ ܕܐܬܝ ܩܪܝܐ ܝܠܗ. فبالنسبة ܠܡܦܐ، أدوات ܕܝܗ ܐܘ ܣܛܘܟܣܐ ܕܝܗ، عناصر ܕܝܗ ܝܢܐ ܐܪܒܥܐ ܝܢܐ، ܚܕܐ ܓܗܐ ܐܚܪܬܐ ܬܢܝ، ܡܚܘܝܢܐ، ܡܫܘܚܬܐ ܕܪܘܫܡܐ، ܨܘܒܐ، ܡܫܘܚܬܐ ܕܨܘܒܐ، ܩܕܝܠܐ ܕܡܦܐ، مفتاح الخريطة. ܐܬܚ ܠܡܚܘܝܢܐ، عنوان ܐܘ title، ܝܠܗ ܡܨܚ ܐܡܪܚ ܚܕ ܡܢܕܝ ܪܒܐ ܐܢܢܩܝܐ ܓܘ ܟܠ ܡܦܐ. ܠܐ ܗܘܝܬ ܠܘܟ عنوان ܓܘ خريطة، ܠܐ ܡܨܚ ܐܡܪܚ ܝܕܥܚ ܐܝ خريطة ܕܡܘ ܡܢܕܝ ܝܠܗ. ܝܠܐ ܗܝ ܠܐܟܐ ܡܥܒܪܐ خريطة ܓܘ صف، ومجرد خريطة ܝܠܗ، ܒܐܡܪܬ، ܝܥܢܝ ܒܐܡܪܬ ܩܐ طلاب ܚܙܚ ܐܝܢܝ ܡܢܘܟܘܢ ܡܨܝ ܝܕܥ ܐܝܢܝ خريطة ܝܠܗ، آسيا ܝܠܗ، أفريقيا، أوروبا ܝܠܗ، خريطة عالم ܝܠܗ. ܠܐ، ܐܘ ܡܢܕܝ أكيد ܐܢ ܐܚܢܢ ܓܘ ܟܠ ܡܢܕܝ ܓܪܓ ܡܬܚ ܠܗ عنوان، ܡܬܚ ܠܗ title، ܝܥܢܝ ܡܚܘܝܢܐ. فܠܐܟܐ خريطة ܐܘܦ ܐܝܢ ܐܝܬ ܠܗ عنوان، ܘܗܘ ܐܘ عنوان ܕܝܗ ܚܕ ܡܢܕܝ ܓܠܝܐ، ܢܗܝܪܐ. ܝܥܢܝ يفضل ܦܐܫ ܟܬܝܒܐ ܥܠܠ ܠܐܟܐ، ܩܐ ܛܘܦܣܐ، ܥܠܠ، ܝܥܢܝ ܩܕ ܝܕܥܬ ܐܝܐ ܝܠܗ خريطة عالم. ܕܐܗܐ ܚܙܝܬܘܢ ܐܝܐ ܡܦܐ، ܐܝ خريطة عالم ܝܠܗ ܠܐܟܐ، ܡܦܐ ܕܟܠܗ ܬܒܝܠ. ܠܐܟܐ ܝܠܗ ܟܬܝܒܐ خريطة العالم، ܠܐܟܐ خريطة العالم ܝܠܗ. ܐܘܦ ܠܐܟܐ ܝܠܗ ܟܬܝܒܐ ܠܗ. ܝܥܢܝ ܡܐ ܛܒܐ ܡܐ ܫܦܝܪ ܦܝܫܐ ܟܬܝܒܬܐ ܥܠܠ ܒܚܕ ܐܣܟܝܡܐ ܓܠܝܐ ܘܢܗܝܪܐ، ܩܕ ܒܘܫ ܡܨܚ ܝܕܥܚ ܐܝܐ ܐܝܢܝ خريطة ܝܠܗ. ܐܝܬ ܪܒܐ خرائط، وحسب خرائط ܕܝܗ ܒܐܬܚ ܐܠܝܗܝ، ܟܠ موضوع ܓܘ جغرافيا ܐܝܬ ܠܗ خريطة ܕܓܢܗ ܕܝܗ. فܐܚܢܝ بالنسبة ܠܐܟܐ ܐܝܐ خريطة عامة ܝܠܗ، شامل ܝܠܗ، ܝܠܗ عالم ܝܠܗ، ܡܨܚ ܐܡܪܚ ܬܒܝܠ ܟܠܗ. فܗܘܠܗ ܟܬܝܒܐ ܠܗ خريطة العالم. طبعا ܐܝ خريطة ܕܝܠܗ ܡܢܝ ܠܐܟܐ ܡܢܕܝ ܬܙܐ ܓܘ ܕܝܗ ܐܝܬ أعلام الدول ܓܘ ܕܝܗ ܘܫܡܢ̈ܐ ܟܠܝܗܝ ܘܟܠ دولة عاصمة ܕܝܗ ܘܚܕܟܡܐ معلومات ܗܕܟܐ ܦܫܝܛܐ ܝܠܗ ܩܐ ܛܘܦܣܐ. فإذا ܡܚܘܝܢܐ مثلا ܕܐܗܐ ܐܢܐ ܐܟܐ ܕܝܗ ܐܚܢܘܬܘܢ ܚܙܝܐ ܐܝܐ ܝܠܗ ܡܦܐ ܕܬܒܝܠ. ܘܐܚܢܢ مثلا حسب المواضيع ܝܠܗ، مثلا ܚܕ ܩܪܝܐ مثلا موضوع ܙܪܘܥܬܐ ܓܘ آسيا، ܡܥܒܪܚ خريطة خاص ܒآسيا، ܡܦܐ ܝܠܗ ܦܪܝܫܬܐ ܕܝܠܢܝܬܐ ܒܝܒܫܬܐ ܕآسيا، ܘܠܐܟܐ ܦܝܫܐ ܡܘܒܝܢܬܐ ܒܐܡܪܚ خارطة آسيا الطبيعية، الزراعية، ܩܐ ܛܘܦܣܐ. ܝܢ أوروبا ܐܡܪܚ، مثلا خريطة أوروبا، ܒܣ خارطة أوروبا ܒܓܢܗ ܕܝܗ، ܟܬܒܚ ܠܗ خارطة أوروبا التاريخية، ܐܘ ܡܦܐ ܕܝܘܪܘܦ سياسية، ܡܢ عنوان ܒܝܗܒܬ استنتاج إنه ܝܠܗ خريطة أوروبا. ܐܘ مثلا أمريكا الشمالية، توزيع الثروة الحيوانية، مثلا ܦܠܚܬܐ ܕܥܘܬܪ̈ܐ ܚܝܘܝ̈ܐ ܓܘ أمريكا ܓܪܒܝܝܬܐ، مثلا خريطة أمريكا ܓܪܒܝܝܬܐ مثلا، ܕܝܠܗ كندا، أمريكا، ألاسكا، ܝܠܗ مثلا ܠܐܟܐ، طبعا خريطة ܓܘܪܬܐ ܗܘܝܐ، ܟܬܒܚ عنوان ܐܠܗ ܕܝܗ ܒܝܕܥܬ ܠܗ ܝܠܗ أمريكا ܓܪܒܝܝܬܐ ܝܠܗ، ܘܡܘܕܝ ܝܠܗ ܕܪܫܐ مثلا توزيع المعادن، ܩܐ ܛܘܦܣܐ ܦܠܚܬܐ ܕܚܦܪ̈ܐ، على سبيل المثال. ܐܘ مثلا خريطة آسيا، ܐܡܪܚ مثلا توزيع السكاني ܓܘ ܕܝܗ، ܦܠܚܬܐ ܕܒܪܢܫܘܬܐ ܓܘ ܕܝܗ. فܟܠ خريطة ܐܝܬ ܠܗ عنوان، ܐܝܬ ܠܗ ܡܚܘܝܢܐ، title ܓܢܗ ܕܝܗ. فܐܬܝ بدون عنوان خريطة ܦܝܫ ܚܕ ܡܢܕܝ مبهم ܩܐܠܘܟ. ܒܠܟܐ ܐܝܬ ܚܕܟܡܐ طلاب ܠܝܬ ܠܗ ܐܝ دراية، ܡܨܚ ܐܡܪܚ ܠܝܬ ܠܗ ܐܘܐ ܫܪܙܘܬܐ ܩܕ ܝܕܥ ܐܝ خريطة ܡܘ ܡܢܕܝ ܝܠܗ. فܐܢ ܗܘ عنوان ܓܘ ܕܝܗ ܡܚܘܝܢܐ، ܒܝܕ ܕܝܗ رأسا عن طريق عنوان ܕܝܗ ܒܝܕܥܬ ܐܝܐ ܡܘܕܝ خريطة ܝܠܗ، ܡܘܕܝ ܝܠܗ موضوع ܕܝܗ، ܡܘܕܝ ܝܠܗ ܡܨܚ ܐܡܪܚ تفاصيل ܕܐܝܐ خريطة. ܐܘܐ ܚܕ ما يخص عنوان الخريطة. ܒܐܬܚ ܕܬܪܝ، مقياس الرسم، ܡܫܘܚܬܐ ܕܪܘܫܡܐ. ܗܠܒܬ طلاب ܐܚܢܢ ܟܠܝܗܝ ܡܢܕܝܢ̈ܐ ܠܐ ܡܨܚ، ܡܢܕܝܢ̈ܐ ܕܐܝܬ ܓܘ ܐܪܥܐ، ܓܘ واقع، ܠܐ ܡܨܚ ܡܬܪܓܡܚ ܠܗܝ ܟܠܝܗܝ، ܡܨܚ ܐܡܪܚ ܡܛܚ ܐܠܝܗܝ. ܐܬܝ ܒܥܝܬ ܝܕܥܬ مثلا ܐܘܪ̈ܚܬܐ ܕܝܢܐ ܓܘ عراق، ܠܐ ܡܨܚ ܡܛܚ ܟܠ ܐܘܪ̈ܚܬܐ، ܠܐ ܡܛܚ ܗܠ بصرة ܩܕ ܝܕܥܢ ܐܘܪ̈ܚܬܐ ܕܝܠܗ طريق بغداد بصرة، ܐܘ بغداد موصل، ܐܘ طريق دولي دهوك ܩܛܘܣܐ بغداد، ܐܢܐ ܡܢܕܝܢ̈ܐ ܠܐ ܡܨܚ ܡܛܚ ܐܠܝܗܝ. ܐܘ ܐܡܪܚ توزيع الثروة النفطية ܓܘ عراق ܐܘ غير دول، ܠܐ ܡܨܚ ܡܛܚ ܐܠܝܗܝ ܐܚܢܝ. فܐܢ ܗܘܬ ܠܢ خريطة ܠܐܟܐ ܡܨܚ ܥܒܕܚ ܠܗ تصغير. ܟܠ ܡܢܕܝ ܐܡܪܚ ܨܓܪܚ ܠܗ خريطة، ܘܟܠ ܡܢܕܝܢ̈ܐ ܡܨܚ ܐܡܪܚ ܓܫܡܢܚ ܠܗ ܓܘܗ ܘܝܕܥܚ ܠܗ ܓܘܗ عن طريق ܡܫܘܚܬܐ ܕܪܘܫܡܐ، مقياس الرسم. فمقياس الرسم ܝܠܗ ܒܕܗܘ ܦܨܠܐ ܐܡܪܚ ܝܠܗ ܡܕܝܢ ܝܠܗ الصورة. طبعا ܐܘ تعريف ܟܬܒܬ ܠܗ ܟܣܠܘܟ، الصورة ܒܝܢ ܬܪܝ ܒܘܥܕ̈ܐ، ܬܪܝ ܒܘܥܕ̈ܐ، ܚܕ ܡܢܝܗܝ ܝܠܗ ܥܠ ܫܛܚܐ ܕܐܪܥܐ، ܥܠ ܡܐܦܐ، ܐܘ ܐܚܪܢܐ ܥܠ ܫܛܚܐ ܕܐܪܥܐ. بمعنى ܐܚܢܢ ܟܠ ܐܢܐ ظواهر، ܓܠܝܬ̈ܐ ܟܝܢܝ̈ܐ ܒܪܢܫܐ، ظواهر طبيعية وبشرية، ܟܠܗ ܓܫܡܢܚ ܠܗ، ܡܬܚ ܠܗ ܥܠ ܡܐܦܐ، ܒܣ ܡܘ ܓܪܓ ܥܒܕܚ ܠܗ ܙܥܘܪܬܐ، ܡܙܥܪܚ ܠܗ خريطة ܩܕ ܡܨܚ ܡܙܥܪܚ ܠܗ ܐܢܐ ظواهر ܩܕ ܡܨܚ، ܝܥܢܝ ܡܨܚ عن طريق ܡܐܦܐ ܝܕܥܚ ܠܗ ܐܢܐ ܒܕܝܘܩܝܬ̈ܐ ܕܐܝܬܢ ܥܠ ܫܛܚܐ ܕܐܪܥܐ. فܟܠ ܡܢܕܝܢ̈ܐ ܠܐ ܡܨܚ ܡܛܚ ܐܠܝܗܝ، ܡܢܕܝܢ̈ܐ ܓܘܪ̈ܐ ܝܢܐ، ܒܣ عن طريق ܡܐܦܐ وعن طريق ܡܦܠܚܬܐ ܕمقياس الرسم، طلاب، مقياس الرسم ܝܠܗ أنه ܝܗܒܬ قياسات ܩܐ ܒܝܬ خريطة ܓܘܪܬܐ ܗܘܝܐ، ܒܝܬ خريطة ܙܥܘܪܬܐ ܗܘܝܐ، ܐܝܬܠܢ ܚܕܟܡܐ ܡܨܚ ܐܡܪܚ ܐܘܪ̈ܚܬܐ ܕܝܗ ܒܐܬܚ ܠܗ ܬܠܬܐ ܐܘܪ̈ܚܬܐ ܝܢܐ، ܝܢ ܬܠܬܐ ܡܫܘܚܝܬ̈ܐ ܝܢܐ، ܒܝܗܝ ܡܨܚ ܝܕܥܚ ܐܘ ܡܛܚ ܠمعلومات بالنسبة لتصغير وتكبير الخريطة بالنسبة لمقياس الرسم. طبعا مقياس الرسم ܐܝܟ ܕܐܡܪܝ ܩܐ ܚܕ ܓܗܐ ܐܚܪܬܐ، ܐܘ تعريف مأكد ܐܠܗ ܕܝܗ، ܝܠܗ الصورة ܒܝܢ ܬܪܝ ܒܘܥܕ̈ܐ. الصورة ܬܪܝ ܒܘܥܕ̈ܐ، ܚܕ ܡܢܝܗܝ ܝܠܗ ܗܐ ܒܘܥܕܐ ܥܠ ܡܐܦܐ، ܐܘ ܒܘܥܕܐ ܐܚܪܢܐ ܥܠ ܐܪܥܐ. مثلا ܐܡܪܚ ܐܝܐ خريطة ܚܙܝ ܟܡܐ سنتيمات ܝܠܗ. مثلا ܟܠ ܟܡܐ سنتيم يمثلون ܩܛܘܣܐ، مثلا ܐܡܪܚ 500 كيلومتر. ܐܢ ܫܩܠܬ ܠܗ ܟܠ سنتيم ܒ100 كيلومتر ܩܛܘܣܐ على سبيل المثال. فعن طريق مقياس الرسم ܡܨܚ ܡܛܚ ܠܐܢܐ ܡܘܕܥܢܝܬ̈ܐ، نستدل ܐܠܗ ܕܝܗ. فܐܝܟ ܕܐܡܪܝ ܩܐܠܘܟ ܕܐܗܐ، ܐܬܚ ܐܠܝܗܝ مقاييس الرسم ܝܢܐ ܬܠܬܐ ܝܢܐ. ܬܠܬܐ مقاييس ܐܝܬܠܢ. ܫܩܠܚ ܠܗܝ ܚܕ ܚܕ. ܡܫܘܚܬܐ ܕܪܘܫܡܐ ܐܝܬܠܢ ܚܕ ܡܫܘܚܬܐ ܟܬܝܒܬܐ، ܚܕ ܐܢܐ مقاييس الرسم ܠܐܟܐ ܒܓܪܫܚ ܠܗ. ܚܕ أنواع ܕܝܗ، ܐܝܟ ܕܝܗ ܚܕ ܡܫܘܚܬܐ ܟܬܝܒܬܐ. ܟܬܝܒܬܐ ܝܢ ܬܘܪܝܐ. ܬܘܪܝܐ. ܬܘܪܝܐ ܝܥܢܝ الكسري ܐܡܪܚ. ܡܫܘܚܬܐ ܟܬܝܒܬܐ المكتوبة، المقياس الكتابي أو الكسري. ܐܘܐ ܕܐܟܝ ܝܠܗ ܐܘ مقياس؟ ܐܢܐ ܐܚܢܝ ܐܢܝ ܐܡܪܢܝ ܓܘ ܡܘܫܡܐ ܕܝܗ، ܕܐܗܐ ܓܘ ܡܫܘܚܬܐ، ܐܡܪܚ ܡܫܘܚܬܐ ܕܪܘܫܡܐ ܝܠܗ الصورة ܒܝܢ ܬܪܝ ܒܘܥܕ̈ܐ. ܚܕ ܡܢܗ ܝܠܗ ܥܠ ܫܛܚܐ ܕܐܪܥܐ، ܘܐܘ ܐܚܪܢܐ ܝܠܗ ܥܠ ܡܐܦܐ. ܐܢ ܐܬܚ النوع الأول من مقياس الرسم، ܡܫܘܚܬܐ ܟܬܝܒܬܐ ܝܢ ܬܘܪܝܐ، ܝܠܗ التعبير كالآتي. ܝܥܢܝ ܐܚܢܝ ܐܡܪܢ الصورة ܒܝܢ ܬܪܝ ܒܘܥܕ̈ܐ، ܚܕ ܡܢܗ ܥܠ ܡܐܦܐ ܘܐܚܪܢܐ ܥܠ ܐܪܥܐ. ܐܬܚ ܚܪ. مثلا ܩܛܘܣܐ 1 سنتيم، 1 سنتيمتر ܥܠ ܡܐܦܐ، ܥܠ ܡܐܦܐ، ܒܪܩܘܒܠ ܕܝܗ ܟܡܐ ܝܠܗ؟ ܒܪܩܘܒܠ ܕܝܗ 1 كيلومتر ܥܠ ܐܪܥܐ. ܒܕܗܘ ܦܨܠܐ. مبسط ܝܠܗ جدا. 1 سنتيمتر ܥܠ ܡܐܦܐ، ܒܪܩܘܒܠ ܕܝܗ ܝܠܗ 1 كيلومتر ܥܠ ܐܪܥܐ. وطبعا ܐܝ ܟܠܝܬܐ حسب نوع الخريطة وحسب ܢܕܝ. ܒܝܬ ܠܗ خريطة ܓܘܪܬܐ، ܡܐ ܫܚܠܦܬ ܠܗ مقياس. 1 سنتيم ܝܗܒܬ 10 كيلومتر، 1 سنتيم ܝܗܒܬ 100 كيلومتر. فيعني ܡܨܚ ܐܡܪܚ مقارنة ܕܐܟܝ ܒܬ ܗܘܝܐ، ܐܢܐ ܕܝܗ، ܐܡܪܚ تعبير ܕܝܗ، 1 سنتيم ܥܠ ܡܐܦܐ، ܫܘܝܐ ܕܝܗ ܝܠܗ 1 كيلومتر ܥܠ ܐܪܥܐ. ܐܘ ما يخص النوع الأول من مقياس الرسم، ܐܡܪܚ ܠܗ ܠܟܬܝܒܬܐ ܝܢ ܬܘܪܝܐ. ܒܐܬܚ ܠܐܝܟ ܕܬܪܝ، ܐܡܪܚ ܡܫܘܚܬܐ ܪܩܡܝܬܐ. ܡܫܘܚܬܐ ܪܩܡܝܬܐ، digitally. ܪܩܡܝܬܐ. طبعا ܐܦ ܐܘܢ ܚܙܝ ܕܐܟܝ ܦܐܫ ܟܬܝܒܐ. ܒܬܪܝ ܦܨܠ̈ܐ. يا إما ܐܡܪܚ ܠܗ ܬܚܬܝܐ ܘܥܠܝܐ، بسط ومقام، ܝܥܢܝ ܪܩܡܐ ܡܨܐ ܒܘܥܕܐ ܥܠ ܡܐܦܐ ܒܬ ܗܘܐ ܠܥܠ ܘܒܘܥܕܐ ܥܠ ܐܪܥܐ ܒܬ ܗܘܐ ܠܬܚܬ. ܝܢ ܟܬܒܬ ܠܗ ܒܕܗܘ ܦܨܠܐ. 1 سنتيم، طبعا ܐܝ ܥܠ ܡܦܐ أكيد، ܡܦܐ. ܚܘܪ، ܒܫܩܠܬ ܠܗ ܒܕܗܘ كسر، ܝܗܒܬ ܟܡܐ؟ 100000 سنتيمات ܥܠ ܐܪܥܐ. ܥܠ ܐܪܥܐ. ܐܘ ܚܕ. ܝܢ ܥܒܕܬ ܠܗ ܒܕܗܘ ܦܨܠܐ. ܥܒܕܬ ܠܗ ܒܕܗܘ ܦܨܠܐ. ܚܕܐ ܓܗܐ ܐܚܪܬܐ ܒܕܥܪܚ ܒܐܡܪܚ. ܐܘܐ ܝܠܗ ܡܫܘܚܬܐ ܪܩܡܝܬܐ، ܡܨܚ ܐܡܪܚ، ܐܘ ܩܕܡܝܐ ܐܡܪܢ ܝܠܗ ܡܫܘܚܬܐ ܟܬܝܒܐ ܝܢ ܬܘܪܝܐ. ܒܕܗܘ ܦܨܠܐ ܗܘܐ 1 سنتيم ܥܠ ܡܦܐ، ܝܗܒܬ ܒܪܩܘܒܠ ܕܝܗ ܝܠܗ 1 سنتيم، 1 كيلومتر ܥܠ ܐܪܥܐ. ܐܟܐ ܡܫܘܚܬܐ ܪܩܡܝܬܐ ܝܠܗ 1 سنتيم ܥܠ ܡܦܐ، ܥܒܕ ܠܐܟܐ ترجمة ܕܝܗ، ܐܘ ܡܨܚ ܐܡܪܚ ܗܢܐ ܕܝܗ، مخرجات ܕܝܗ ܒܬ ܗܘܝܐ 100000 سنتيمات ܥܠ ܐܪܥܐ. 100000 سنتيمات ܟܡܐ ܒܥܒܕܝ؟ ܐܢ ܚܫܒܢܚ ܠܗ ܟܠ متر ܝܠܗ 100 سنتيمات، وكل كيلومتر يساوي ܟܡܐ ܫܘܝ؟ 1000 متر ܠܓܘ ܕܝܗ. ܦܡܚܝ ܠܗ 100 في 1000 ܟܡܐ ܒܥܒܕܝ؟ 100000 سنتيمترات، نفس الشيء.